ເປີດແຜນປະຕິບັດການໃໝ່ຈາກຫົວໜ້າທີມກູ້ໄພຂອງປະເທດໄທ, ຄາດວ່າຈະມີປະສິດທິພາບກວ່າເດີມ ແລະ ສາມາດປິດການຊ່ວຍເຫຼືອໄດ້ໄວໆນີ້. Time to share. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງປະຕິບັດການຊ່ວຍເຫຼືອເຈັດຊີວິດຕິດຖ້ຳທີ່ເມືອງລ່ອງແຈ້ງ ແຂວງໄຊສົມບູນ, ເຊິ່ງວ່າລ່າສຸດກໍຄືມີການເປີດແຜນປະຕິບັດການໃໝ່ຈາກຫົວໜ້າທີມກູ້ໄພຂອງປະເທດໄທ, ເຊິ່ງຄາດວ່າຈະມີປະສິດທິພາບກວ່າເດີມໃນການເຂົ້າໄປຫາກຸ່ມຜູ້ທີ່ວ່າຕິດຖ້ຳທີ່ວ່າຢູ່ດ້ານໃນ ແລະ ກໍຈະສາມາດປິດພາລະກິດການຊ່ວຍເຫຼືອໄດ້ໄວໆນີ້. ຄືຕອນນີ້ກໍລ່ວງເລີຍມາເຖິງວັນທີ 7 ແລ້ວ, ກໍຄືເລີ່ມເຂົ້າຊ່ວງວິກິດຂອງເຈັດຄົນທີ່ວ່າຕິດຖ້ຳຢູ່ດ້ານໃນ, ເພາະວ່າຮ່າງກາຍຂອງພວກເຂົາຈະຖືກຍ່ອຍໂປຣຕີນມາເປັນພະລັງງານ, ຮ່າງກາຍຈະຊູບຜອມລົງຢ່າງໄວ ແລະ ກໍເຂົ້າຂັ້ນວິກິດ ຖ້າຫາກວ່າຍັງຊ່ວຍບໍ່ໄດ້ຫຼັງຈາກ 7 ວັນຜ່ານໄປ. ແຕ່ວ່າລ່າສຸດກໍມີການເປີດແຜນປະຕິບັດການໃໝ່ຈາກຫົວໜ້າທີມກູ້ໄພຂອງປະເທດໄທ ເພື່ອການປະຕິບັດງານທີ່ໄວຂຶ້ນ ແລະ ມີປະສິດທິພາບກວ່າເດີມ. ເພິ່ນບອກວ່າ ປາກຖ້ຳເລີ່ມຈາກຈຸດສີແດງທີ່ເຫັນຢູ່ໃນພາບໃນປັດຈຸບັນ ກໍຄືຊ່ອງແຄບຕັ້ງແຕ່ເລີ່ມຕົ້ນໄປເລື້ອຍໆ. ໃນພາບສະແກນນີ້ເປັນພຽງແຕ່ເຄິ່ງທາງເທົ່ານັ້ນ, ເຊິ່ງວ່າປາຍທາງຍັງອີກໄກ ທີ່ຕ້ອງໄດ້ມອບຄານ ແລະ ກໍຄານເຂົ້າມຸດນ້ຳຜ່ານຊ່ອງແຄບ ຈົນຮອດຈຸດໝາຍປາຍທາງໃກ້ຄຽງກັບຈຸດທີ່ວ່າເປັນເນີນສູງຢູ່ໃນຖ້ຳ, ຈຶ່ງຈະໄດ້ດຳນ້ຳໃນບ່ອນແຄບເປັນໄລຍະທາງກວ່າ 30 ແມັດ. ໃນຂະນະທີ່ດ້ານໃນຕ້ອງໄດ້ວາງລະບົບທໍ່ສົ່ງອາກາດ ຫຼືວ່າແອລາຍ ແລະ ກໍລະບົບຄວາມປອດໄພທັງສາຍການແພດ ແລະ ສາຍກູ້ໄພຄວບຄູ່ກັນໄປ. ນ້ຳທີ່ວ່າໄຫຼມາຈາກຊັ້ນເທິງ ແລະ ກະສັນຫີນແມ່ນຕ້ອງໄດ້ສູບອອກເລື້ອຍໆ. ໂຊກດີທີ່ສອງວັນນີ້ບໍ່ມີຝົນຕົກລົງມາເພີ່ມ, ມວນນ້ຳສະສົມຈຶ່ງບໍ່ຫຼາຍປານໃດ. ເໜືອສິ່ງໃດນັ້ນ, ແຜນປະເຊີນເຫດວິກິດ ຫາກວ່າມີນ້ຳໄຫຼເຂົ້າຖ້ຳແບບບໍ່ໄດ້ຕັ້ງຕົວ, ພວກເຮົາໄດ້ວາງຈຸດອຸປະກອນດຳນ້ຳໄວ້ຕາມຈຸດທີ່ພໍວາງໄດ້, ພ້ອມກັບຖັງອອກຊີເຈນບໍລິສຸດຕາມລາຍທາງຕະຫຼອດສາຍ. ອາກາດໃນຖ້ຳມີຢູ່ກໍຈິງ, ແຕ່ວ່າອາກາດມັນເປັນອາກາດເສຍ, ບໍ່ສາມາດທີ່ຈະຫາຍໃຈໄດ້. ສະນັ້ນຈຶ່ງຕ້ອງໄດ້ວາງທໍ່ລະບົບແອລາຍ ເພື່ອທີ່ຈະເຕີມອາກາດເຂົ້າໄປໃນຖ້ຳຕະຫຼອດເວລາ, ເພື່ອເປັນອາກາດດີ, ເພື່ອໃຫ້ທີມງານສ່ວນໜ້າມີອາກາດຫາຍໃຈ ແລະ ກໍປອດໄພ. ສ່ວນພາລະກິດນອກຖ້ຳແມ່ນໄດ້ຈັດທີມງານເລັ່ງຄົ້ນຫາປ່ອງຖ້ຳ ເພື່ອຫາຈຸດເຊື່ອມຕໍ່ຕາມແນວທາງຂອງໂຖງຖ້ຳ, ໂດຍອາໄສເຕັກໂນໂລຊີຊີ້ນຳປັກໝຸດແລ້ວສົ່ງທີມງານເຂົ້າໄປ, ຈຶ່ງເຮັດໃຫ້ພົບໄດ້ໄວເຖິງສີ່ປ່ອງ, ເຊິ່ງຈະສົ່ງທີມກູ້ໄພໃນບ່ອນສູງເຂົ້າເຮັດພາລະກິດ ຫຼືວ່າ Rope Rescue ເພື່ອກວດສອບຕໍ່ໄປ. ສ່ວນອີກທີມໜຶ່ງກໍຄືຊ່ຽວຊານໃນພື້ນທີ່ກວດສອບແຫຼ່ງນ້ຳຕາມຊາຍຂອບພູ ເພື່ອຫາຈຸດນ້ຳເຂົ້າ ແລະ ກະອອກໃນການດຳເນີນການລະບາຍນ້ຳໃນຖ້ຳໃຫ້ໄວຂຶ້ນ. ຂ້າພະເຈົ້າ ທ້າວເກັ່ງກາດ ວົງກາວົງ ກັບທ່ານ ມິໂກ້ ນັກດຳນ້ຳຈາກປະເທດຟິນແລນ ແລະ ກະຄູເບັນ, ພວກເຮົາທັງສາມຄົນເຄີຍເຮັດພາລະກິດທີ່ຖ້ຳຫຼວງຂຸນນ້ຳນາງນອນທີ່ຈັງຫວັດຊຽງລາຍໃນປີ 2018 ທີ່ຜ່ານມາ, ກະຄືຕອນຊ່ວຍເຫຼືອ 13 ໝູປ່າ, ຈຶ່ງເຮັດໃຫ້ພາລະກິດຢູ່ດ້ານໜ້າຖ້ຳທີ່ປະເທດລາວໃນຄັ້ງນີ້ ເບິ່ງຕາກັນກໍຮູ້ໃຈວ່າສິ່ງໃດຄືຄຳວ່າສິ່ງທີ່ຕ້ອງເຮັດກ່ອນ, ຂັ້ນຕອນການປະຕິບັດງານຈຶ່ງເປັນໄປໄດ້ໄວ ໂດຍບໍ່ມີການລອງຜິດລອງຖືກ. ຂ້າພະເຈົ້າດີໃຈທີ່ທ່ານຜູ້ຊ່ຽວຊານທັງສອງໄດ້ມາຊ່ວຍໃນຄັ້ງນີ້, ເຮັດໃຫ້ຂ້າພະເຈົ້າອຸ່ນໃຈຂຶ້ນຫຼາຍ. ແຕ່ຫາກວ່າພາລະກິດກູ້ໄພໃນຖ້ຳເພື່ອຊ່ວຍຊີວິດເຈັດຄົນທີ່ຕິດຢູ່ໃນຖ້ຳທີ່ປະເທດລາວໃນຄັ້ງນີ້, ຂ້າພະເຈົ້າໄດ້ຮັບຄວາມໄວ້ວາງໃຈຈາກທ່ານເຈົ້າແຂວງ ເປີດໄຟຂຽວໃຫ້ບໍລິຫານຈັດການວາງແຜນພາລະກິດກູ້ໄພ ແລະ ບັນຊາການເຫດການແບບເບັດເສັດ, ຈຶ່ງເປັນແຮງກົດດັນຢູ່ບາງສ່ວນທີ່ຕ້ອງເຮັດພາລະກິດທີ່ຍາກໃນຄັ້ງນີ້ໃຫ້ສຳເລັດ ແລະ ໃນຄວາມສຳເລັດນັ້ນ ນ້ອງໆໃນທີມກູ້ໄພທຸກຄົນໃນຄະນະຕ້ອງເຮັດວຽກດ້ວຍຄວາມປອດໄພທັງໝົດ ແລະ ທີ່ສຳຄັນຄືແວວຕາຂອງລູກເມຍ, ສາຍຕາອັນມີຄວາມຫວັງຂອງຍາດພີ່ນ້ອງຂອງທັງເຈັດຊີວິດທີ່ວ່າຕິດຢູ່ດ້ານໃນຖ້ຳ ທີ່ຄອຍຈ້ອງເບິ່ງພວກເຮົາຕັ້ງແຕ່ເຊົ້າສາຍບ່າຍແລງ, ຍິ່ງເຮັດໃຫ້ຂ້າພະເຈົ້າມີແຮງຊຸກດັນ ຢາກຈະເລັ່ງຈົບພາລະກິດນີ້ໃຫ້ໄວຂຶ້ນ, ທັງຕ້ອງແບກຮັບຄວາມກົດດັນຮອບດ້ານ, ນອນຫຼັບທີຫຼັງນ້ອງໆ ເພາະວ່າຕ້ອງວາງແຜນງານ, ຕື່ນແຕ່ເຊົ້າໆ ເພາະວ່ານອນບໍ່ຫຼັບເຕັມອີ່ມ. ທຸກຊ່ວງເວລາຄືການວາງແຜນທີ່ຕ້ອງມີຄວາມຮອບຄອບ. ພາລະກິດລຸຍຖ້ຳທີ່ປະເທດລາວ, ພວກເຮົາບໍ່ໄດ້ເຮັດວຽກຢ່າງໂດດດ່ຽວ, ເພາະມີທີມຊ່ຽວຊານສະເພາະດ້ານຄອຍຕິດຕາມພາລະກິດຢູ່ເບື້ອງຫຼັງ ຢູ່ທີ່ປະເທດໄທ, ທັງດ້ານເວດສາດໃຕ້ນ້ຳ, ທັງດ້ານທໍລະນີວິທະຍາ, ທັງການພະຍາກອນອາກາດ, ທັງທີມສະໜັບສະໜູນທາງການແພດ ແລະ ການສົ່ງຕໍ່ກໍລະນີເກີດເຫດສຸກເສີນຕໍ່ກັບນັກກູ້ໄພຂອງໄທ, ທັງທີມຂໍ້ມູນທີ່ຄອຍບັນທຶກລາຍລະອຽດພາລະກິດຢ່າງເປັນລະບົບ ແລະ ອີກຫຼາຍໆສ່ວນທີ່ຄອຍຊັບພອດການເຮັດວຽກໃຫ້ລາບລື່ນ ແລະ ກໍຄອຍແກ້ໄຂບັນຫາທາງໄກຜ່ານລະບົບອອນລາຍ. ນີ້ຈຶ່ງເປັນທີ່ມາຂອງແຮັດແທັກກູ້ໄພໄທທີ່ຂ້າພະເຈົ້າໃຊ້, ເຊິ່ງບໍ່ໄດ້ໝາຍເຖິງທີມໄທ ຫຼືວ່າຕົວແທນຄົນໄທໃນ ສປປ ລາວ, ແຕ່ໝາຍເຖິງພາລະກິດ ຈິດທີ່ທີມກູ້ໄພໄທເຮັດວຽກໄປພ້ອມໆກັນ ທັງພາກສະໜາມ ແລະກະທີມງານໃນປະເທດໄທ ທຸກຄົນເກັ່ງຫຼາຍ ເຕັມທີ່ກັນທຸກຄົນ ແລະກະຄືນນີ້ກະຈະມີການປະຕິບັດງານໂຕຈິງອີກເນາະ ຈະເຂົ້າໄປໃນຖ້ຳອີກຄັ້ງໜຶ່ງ. ຈັ່ງໃດກໍເປັນກຳລັງໃຈໃຫ້ທີມງານທຸກທ່ານເຮັດວຽກດ້ວຍຄວາມປອດໄພເນາະ ເພາະວ່າເຮົາເບິ່ງຈາກການປະຕິບັດງານແລ້ວກໍຖືວ່າມີຄວາມສ່ຽງສູງ ເຊິ່ງວ່າເຫັນເຖິງຄວາມກະຕືລືລົ້ນ ແລະກໍຄວາມຈິງໃຈທີ່ຢາກຈະຊ່ວຍເຫຼືອຄົນລາວ ເຊິ່ງວ່າເຮົາຄົນລາວທຸກຄົນກໍຂອບອົກຂອບໃຈເນາະ ໃນການຊ່ວຍເຫຼືອໃນຄັ້ງນີ້ ເຊິ່ງວ່າຫຼາຍຄົນກໍພະຍາຍາມຕິດຕາມຢ່າງໃກ້ຊິດເນາະ ແລະກໍຂໍໃຫ້ທຸກຄົນເຮັດວຽກດ້ວຍຄວາມປອດໄພ. ທາງລາຍການຂອງເຮົາກໍຍັງຄົງຈະເກາະຕິດສະຖານະການໃຫ້ທ່ານໄດ້ຮັບຊາບໄປພ້ອມໆກັນ ເພາະວ່າຕອນນີ້ກໍມີການໄລຟ໌ສົດຢູ່ທາງໃນຖ້ຳເນາະ ເຊິ່ງວ່າຖ້າວ່າມີພາບ ຫຼືວ່າມີສຽງຫຍັງ ມີຂໍ້ມູນຫຍັງຕ່າງໆ ເຮົາຈະລາຍງານໃຫ້ທ່ານໄດ້ຊາບຢ່າງໄວໂດຍດ່ວນ. ບັດນີ້ເຮົາມີຄລິບໜຶ່ງຢາກຈະໃຫ້ທ່ານຜູ້ຊົມໄດ້ຟັງນຳກັນເນາະ ກໍຄືໂຄຊເອກໃຫ້ກຳລັງໃຈທີມງານກູ້ໄພ ແລະກະທີມງານຜູ້ປະສົບໄພທີ່ເປັນຄົນລາວຢູ່ໃນຖ້ຳເນາະ ເຊິ່ງວ່າໂຄຊເອກນີ້ກໍເປັນຜູ້ໜຶ່ງທີ່ວ່າມີປະສົບການຕົງຈາກການຕິດຖ້ຳກັບທີມ 13 ໝູປ່າທີ່ຖ້ຳຫຼວງທີ່ຈັງຫວັດຊຽງລາຍຂອງປະເທດໄທເມື່ອປີ 2018 ທີ່ຜ່ານມາ. ດຽວເຮົາຈະເປີດຄລິບໃຫ້ທ່ານຜູ້ຊົມໄດ້ເບິ່ງນຳກັນ. ครับ สวัสดีครับผม ตอนนี้เราอยู่กับโค้ชเอกนะครับ หรือว่าเอกพล จันทวงศ์ ผู้ที่เคยเกิดอุบัติเหตุทางธรรมชาติที่ติดถ้ำอยู่นะ ถ้ำหลวงขุนน้ำนางนอน วันนี้เราทราบข่าวจากโซเชียล จากข่าวทางทีวีว่าคนลาวนะครับ ได้ไปขุดหาทองคำในถ้ำ แล้วก็เกิดอุบัติเหตุคล้ายๆกัน คือน้ำปิดปากถ้ำ ออกไม่ได้ ตอนนี้ก็กู้ภัยก็ระดมช่วยเหลือกัน ก็อยากจะถามโค้ชเอกว่ามีอะไรจะบอกกับเหตุการณ์นี้หรือเปล่าครับ ก็อันดับแรกนะครับ อันดับแรกคือสำคัญมากก็คือต้องมีสติและสมาธิก่อนนะครับ อันดับแรกเลยนะครับ แล้วหลังจากนั้นเราค่อย พอเรามีสติแล้วก็สมาธิปุ๊บ เราค่อยหาวิธีการเอานะครับ หรือบางครั้งเราก็ไม่รู้นะว่าตรงตอนเนี้ย ณ จุดตรงนั้นอ่ะ คือมันกว้างไหม หรือว่ามันเป็นยังไง นะครับ หน้างานมันอาจจะไม่คล้ายกัน เนาะ หน้างานอาจจะไม่เหมือนกันนะ แต่ดูจากภาพข่าวก็คือแคบ ใช่ครับ แคบ แล้วก็การที่จะนำอุปกรณ์ต่างๆ เหมือนกับการที่ช่วยเหลือโค้ชเอกเขาตอนนั้นอ่ะ ครับผม มันน่าจะแตกต่างกัน ครับผม ดังนั้นเพราะว่าต้องใช้กำลังคน กำลังเครื่องจักรนี่ดูเหมือนจะยากนะ ใช่ครับ ใช่ครับ แล้วก็ถ้าเหมือนโค้ชเอกอะ ผมถาม วันที่ 4 อะ เขาข้ามวันที่ 1 ที่ 2 ที่ 3 เลย วันที่ 4 อะ คือมันหิวมากแล้ว โค้ชเอกคุมสติเขา คุมสติตัวเองแล้วน้องๆเขายังไงอะ ถ้าวันที่ 4 เนี่ย ถ้าถามว่าหิวไหม คือมันเหมือนมันข้ามครับ ข้ามขีดที่ว่าหิว ความหิว แต่ว่ามันจะเป็นความกดดันแทน กลายเป็นความกดดัน ใช่ เป็นความกดดัน จากความหิว กลายเป็นความกดดัน ใช่ กดดันในที่นี้คือ กดดันเหมือนส่วนของผมเนาะ ส่วนของผมนี่คือ เรากดดันเรื่องที่ว่าไหนจะเรื่องคอยดูเด็กด้วย แล้วก็ไหนจะต้องมาคิดว่า เฮ้ย เราจะมีโอกาสออกได้ไหม หรือไม่ได้อย่างนี้ด้วย ออกไปต้องไปเจอกับอะไร เจอกับญาติผู้ปกครองเด็กอย่างนี้งั้น เราก็ห่วง ใช่ครับผม สารพัดปัญหาที่รุมเร้า แล้วก็รวบรวมพลังไง ปลอบเด็กๆ อะ คือเราอาจจะเคยได้ยินแล้วแหละ ก็คือพยายามปลอบให้เด็กๆ สามัคคีกัน แล้วก็ให้อยู่ในความควบคุมของโค้ชเอกอะ ครับผม คือใช้จิตวิทยาไงให้พวกเขาอยู่อะ คือให้อยู่อะ เป็นผม ผมก็แตกกระเจิงอะ โอ้ เอากูมาทำไมวะ ว่าห้านี่ชิงห้องห้ามา อย่างนี้มันจะมี ยังมันต้องมีแบบนี้ไง มีครับ เออ มี แล้วก็คือในส่วนนั้นอะ คือผมก็พຍາຍາມໃຫ້ ຄືເໝືອນເປັນພະລັງບວກອະຄັບ ແລ້ວກໍຄືປະມານບອກໃນແງ່ບວກເຂົ້າໄວ້ ເໝືອນເດັກບາງຄົນມັນເລີ່ມທໍ້ໃຊ່ໄໝຄັບ ເຮົາກໍບອກວ່າ ເອີຍ ດຽວແປັບດຽວກໍເຈີ ບາງຄົນກໍບອກວ່າ ເຮີ້ຍ ເຮົາຈະໄດ້ອອກໄໝ ເຮົາກໍບອກວ່າ ເອີຍ ດຽວແປັບດຽວກໍໄດ້ອອກ ຄືພະຍາຍາມທຳຍັງໄງກໍໄດ້ໃຫ້ເຂົາບວກ ຄືສ້າງພະລັງບວກນະຄັບ ໃຊ່ຄັບ ແຕ່ໃນທີ່ນີ້ເຮົາໄມ່ຮູ້ວ່າເຫດການ ໃຊ່ຄັບ ທາງຝັ່ງລາວນະ ເຂົາຈະ ໃຊ່ຄັບ ແຕ່ດ້ວຍໜຶ່ງກໍນັ້ນກໍຄືຜູ້ໃຫຍ່ແລ້ວ ຕອນນັ້ນໂຄ້ຊເອກຄືເດັກນະຄັບ ຄັບຜົມ ເດັກອາຍຸຍັງ 12 13 14 15 ແຕ່ນັ້ນດ້ວຍຜູ້ໃຫຍ່ ຄັບຜົມ ການຕັດສິນໃຈ ວຸດທິພາວະອາດຈະແຕກຕ່າງກັນ ແຕ່ທັງນີ້ທັງນັ້ນນະຄັບ ເຮົາຂໍສົ່ງກຳລັງໃຈ ຄັບຜົມ ນະ ໃຫ້ໂຄ້ຊເອກສົ່ງກຳລັງໃຈກ່ອນຄັບຜົມ ນະຄັບ ກໍສົ່ງກຳລັງໃຈໃຫ້ພີ່ໆ ເຈົ້າໜ້າທີ່ທຸກທ່ານນະຄັບຜົມ ກໍຄືເປັນກຳລັງໃຈໃຫ້ທຸກທ່ານນະຄັບ ແລ້ວກໍເປັນກຳລັງໃຈໃຫ້ຍາດພີ່ນ້ອງຜູ້ປະສົບໄພນະຄັບ ແລ້ວກໍຄົນທີ່ຢູ່ໃນຂ້າງໃນນະຄັບ ຖ້າສົ່ງເຖິງນະຄັບ ກໍບອກວ່າ ຢາກຈະບອກວ່າ ເຂັ້ມແຂງໄວ້ນະຄັບຜົມ ຄືຢ່າເພິ່ງທໍ້ນະຄັບ ເພາະວ່າຕອນນີ້ຄືພີ່ໆ ເຈົ້າໜ້າທີ່ຝັ່ງໄທກໍໄດ້ລະດົມພົນໄປຊ່ວຍແລ້ວນະຄັບ ກໍເປັນກຳລັງໃຈໃຫ້ພີ່ໆ ເຈົ້າໜ້າທີ່ທຸກທ່ານນະຄັບ ທີ່ເຂົ້າໄປຊ່ວຍນະຄັບຜົມ ຄັບ ຄັ້ງໜຶ່ງນະຄັບ ພີ່ນ້ອງຈາກ ສປປ ລາວ ນະ ຂ້າມນ້ຳໂຂງມາເລີຍອະ ຄັບຜົມ ກໍມາຊ່ວຍ ອັນດັບແລກໆເລີຍທີ່ເຂົ້າມາຊ່ວຍໂຄ້ຊເອກ ລວມເຖິງກູ້ໄພຕ່າງໆທີ່ລະດົມກັນມາທັງສາລະພັດອະ ຄັບຜົມ ວັນນີ້ຂໍເປັນກຳລັງໃຈໃຫ້ຍາດພີ່ນ້ອງ ແລ້ວກໍເຈົ້າໜ້າທີ່ທຸກນາຍນະຄັບ ແລ້ວກໍທີມກູ້ໄພຈາກປະເທດໄທຂອງເຮົາ ຂໍສົ່ງກຳລັງໃຈໃຫ້ເຈີຂ່າວດີ ແລ້ວກໍຜ່ານເລື່ອງລາວນີ້ໄປໄດ້. ວັນນີ້ກໍຂອບຄຸນໂຄ້ຊເອກມາກຄັບຜົມ ຄັບຜົມ ຄັບ ມາຄັບ. ລະທີ່ຜ່ານໄປກໍຄືຄລິບຂອງໂຄຊເອກ ທີ່ວ່າເປັນໜຶ່ງໃນ 13 ໝູປ່າທີ່ໄດ້ເຂົ້າໄປຕິດຖ້ຳຫຼວງທີ່ຈັງຫວັດຊຽງລາຍຂອງປະເທດໄທ ແລະກໍໄດ້ຮັບການຊ່ວຍເຫຼືອອອກມາ, ເຊິ່ງວ່າຕອນນັ້ນຕິດຢູ່ 17 ວັນເນາະ. ນັບວ່າເປັນການແບ່ງປັນປະສົບການທີ່ເປັນປະສົບການຈິງທີ່ວ່າເກີດຂຶ້ນຈິງ, ກໍຄືຕິດຖ້ຳມາແລ້ວກໍຄື 17 ວັນ ກ່ອນທີ່ຈະຖືກຊ່ວຍອອກມາ ແລະກໍເປັນແນວທາງໃນການປະຕິບັດງານໃນການຊ່ວຍເຫຼືອຜູ້ປະສົບໄພທີ່ ສປປ ລາວ ໃນຄັ້ງນີ້ດ້ວຍເນາະ. ເຊິ່ງວ່າອັນນີ້ກໍເປັນການແຊປະສົບການຕົງເນາະ, ຜູ້ທີ່ວ່າເຄີຍຕິດຖ້ຳ ແລະກໍເປັນຂ່າວດັງທົ່ວໂລກມາແລ້ວ ຈົນຖືກສ້າງເປັນໜັງໄປສາຍໃນໂຮງເນາະ. ອັນນີ້ຄືສິ່ງທີ່ເຮົາເກັບມາເລົ່າສູ່ຟັງ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງນຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.